ໂອ້ໂຫ ພີ່ນ້ອງ ລ່າສຸດເນາະ ຄົນຂະເໝນອອກມາຂູ່ນ້ອງລັດເນາະພີ່ນ້ອງ ໃຫ້ນ້ອງລັດນີ້ກັບບ້ານໄປເນາະ ຫວັງຢາກໃຫ້ໄທເຈັງທຸກຄົນ. ໂອ້ໂຫ ນີ້ເນາະ ຈະເປັນຂໍ້ຄວາມຂອງໜຸ່ມຂະເໝນທ່ານນີ້ເລີຍທຸກຄົນ ທີ່ເມັ້ນໃນຊ່ອງນ້ອງລັດວ່າທຸກຄົນ ອີລາວ ກັບບ້ານມຶງໄປໄດ້ແລ້ວເນາະ ກູຢາກໃຫ້ໄທເຈັງທຸກຄົນ. ໂອ້ໂຫ ພີ່ນ້ອງ ພູດມາໄດ້ໄງເນາະ ບອກໃຫ້ຄົນອື່ນກັບໄປທຸກຄົນ. ຄືບອກໄດ້ເລີຍວ່າ ຍັງໄງນ້ອງລັດກະບໍ່ກັບເດີຈ້າ ໜຸ່ມຂະເໝນເອີຍ. ບອກໄດ້ເລີຍວ່າ ໄມ່ຮູ້ຈະກັບທຳໄມເນາະ ເຮົາທຳງານທີ່ປະເທດໄທເນາະ ເຮົາກໍໄດ້ຄ່າແຮງສູງຢູ່ແລ້ວພີ່ນ້ອງ. ແລະມື້ນີ້ນ້ອງລັດຊິເອົາເນາະ ເງິນເດືອນມາອວດໜຸ່ມຂະເໝນທຸກຄົນ. ເງິນເດືອນເຄິ່ງເດືອນຂອງນ້ອງລັດເນາະພີ່ນ້ອງ ໜຶ່ງວິກທຸກຄົນ ນາຍຈ້າງນ້ອງລັດຈະຈ່າຍໜຶ່ງຄັ້ງທຸກຄົນ. ນີ້ເນາະ ມື້ນີ້ຊິນັບໃຫ້ໜຸ່ມຂະເໝນເບິ່ງເລີຍ ເຕັມຕາເລີຍນີ້ວ່າເປັນຫຍັງຄົນລາວຄືບໍ່ຢາກກັບປະເທດໄປເນາະ. ເຖິງເຈົ້າຊິຂູ່ຈັ່ງໃດເຂົາກະບໍ່ກັບໄປເນາະພີ່ນ້ອງ. ຍ້ອນຫຍັງ? ຍ້ອນຄ່າແຮງເນາະ ຄ່າແຮງ ແລ້ວກະໂອກາດດີໆທີ່ຄົນໄທມອບໃຫ້ທຸກຄົນນີ້ເນາະ. ນີ້ຈະເປັນເງິນເດືອນເຄິ່ງເດືອນຂອງນ້ອງລັດເລີຍ ຊິນັບໃຫ້ໜຸ່ມຂະເໝນເບິ່ງເຕັມຕາເດີຈ້າ. ນີ້ເນາະ ໜຶ່ງ ສອງ ສາມ ສີ່ ຫ້າ ຫົກ 6,000 ບາດ. ປາດ ພີ່ນ້ອງ ສຳລັບນ້ອງລັດນີ້ຖືວ່າຫຼາຍເລີຍນະ. ອັນນີ້ນ້ອງລັດເອົາມາໃຫ້ໜຸ່ມຂະເໝນຄົນນີ້ເນາະເບິ່ງໂດຍສະເພາະທຸກຄົນວ່າ ຄ່າແຮງດີໆແບບນີ້ໃຜກະຕ້ອງການເນາະ ເຖິງເຈົ້າຊິໃຫ້ກັບ ແຕ່ຂ້ອຍບໍ່ກັບ. ສະບາຍດີ ສະບາຍດີພີ່ໆ FC ທາງຝັ່ງໄທ ແລ້ວກະຝັ່ງລາວນຳເດີຈ້າ ມາພົບມາພໍ້ກັນອີກແລ້ວເນາະພີ່ນ້ອງ. ເຊິ່ງມື້ນີ້ນ້ອງລັດຈະມາເລົ່າທຸກຄົນ ມີໜຶ່ງຄອມເມັນທຸກຄົນ ຂອງຄົນກຳປູເຈຍ ຫຼືວ່າຄົນຂະເໝນທຸກຄົນທີ່ມາເມັ້ນນ້ອງລັດເນາະ ໃນຊ່ອງຂອງນ້ອງລັດທຸກຄົນ ເມັ້ນໃນເຊີງທີ່ວ່າຂູ່ທຸກຄົນ ຢາກໃຫ້ນ້ອງລັດນີ້ກັບບ້ານໄປເນາະ. ເພາະວ່າຫຍັງ? ເພາະວ່າຄົນຂະເໝນທຸກຄົນຫວັງຢາກໃຫ້ໄທນີ້ເຈັງ ຢາກໃຫ້ຄົນລາວນີ້ແບນແຮງງານໃນໄທທຸກຄົນ ເພື່ອຢາກໃຫ້ປະເທດໄທນີ້ຂາດແຄນແຮງງານທຸກຄົນ. ຊຶ່ງເປັນຄອມເມັນນີ້ນ້ອງລັດຊິເອົາມາໃຫ້ເບິ່ງເລີຍເນາະພີ່ນ້ອງ. ຊຶ່ງເຂົານີ້ເນາະ ຄອມເມັນທຸກຄົນບອກວ່າເນາະ ອີລາວ ກັບບ້ານມຶງໄປໄດ້ແລ້ວ ກູຢາກໃຫ້ໄທເຈັງທຸກຄົນ. ປາດ ພີ່ນ້ອງ ນີ້ເນາະ ເປັນຄອມເມັນເລີຍ ເປັນຄອມເມັນນີ້ທຸກຄົນ. ລ່າສຸດນີ້ນ້ອງລັດຖືກຂູ່ແລ້ວເນາະ. ຖາມວ່ານ້ອງລັດ ເຂົາຂູ່ແບບນີ້ນ້ອງລັດຢ້ານບໍ່ທຸກຄົນ? ນ້ອງລັດບອກໄດ້ເລີຍວ່າ ເຖິງເຈົ້າຊິຂູ່ ແຕ່ກໍບໍ່ມີຜົນກັບຂ້ອຍເນາະ. ເພາະວ່າຫຍັງ? ເພາະວ່າປະເທດໄທເພິ່ນໃຫ້ໂອກາດເນາະ ເພິ່ນໃຫ້ໂອກາດ ເພິ່ນໃຫ້ຊີວິດທີ່ດີເນາະ ໃຜຊິກັບໄປເນາະພີ່ນ້ອງ. ບໍ່ແມ່ນຄືຄົນຂະເໝນເນາະ ກັບໄປທຸກຄົນ ກັບປະເທດໄປ ສຸດທ້າຍກໍໄປອົດຕຸຍເນາະ ເຊື່ອຜູ້ນຳກັບບ້ານໄປເນາະ ບໍ່ມີຫຍັງເຮັດ ບໍ່ມີວຽກຮອງຮັບເນາະ ແລະຢາກໃຫ້ຄົນອື່ນນີ້ກັບໄປຕົກລະກຳລຳບາກຄືເພິ່ນນີ້ບໍ່ທຸກຄົນ ທີ່ມາເມັ້ນນ້ອງລັດເນາະ. ແລະມື້ນີ້ນ້ອງລັດຊິເອົາເງິນເດືອນ ຫຼືວ່າເຄິ່ງເດືອນຂອງນ້ອງລັດທີ່ເຮັດງານໃນປະເທດໄທທຸກຄົນວ່າໄດ້ເທົ່າໃດເນາະ ເອົາມາໂຊໃຫ້ເພິ່ນເບິ່ງເລີຍວ່າເປັນຫຍັງຄົນລາວຈຶ່ງເລືອກທີ່ມາເຮັດງານໃນຝັ່ງໄທ ແລ້ວກະບໍ່ສົນໃຈຄຳຂູ່ຂອງເພິ່ນເນາະພີ່ນ້ອງ. ນີ້ເນາະ ຍ້ອນວ່າເງິນພີ່ນ້ອງ ເງິນເດືອນດີໆແບບນີ້ຫາໃສບໍ່ໄດ້ແລ້ວເນາະ ມີແຄ່ໃນປະເທດໄທປະເທດດຽວທຸກຄົນ ແລ້ວກະເພິ່ນພ້ອມທີ່ໃຫ້ໂອກາດ. ນ້ອງລັດກໍຂອບຄຸນຂອບໃຈປະເທດໄທຫຼາຍໆເດີຈ້າ ທີ່ໃຫ້ໂອກາດດີໆແບບນີ້ພີ່ນ້ອງ. ນີ້ເນາະ ຈະເປັນເງິນເດືອນນ້ຳພັກນ້ຳແຮງຂອງນ້ອງລັດເລີຍທຸກຄົນ ເປັນຈຳນວນ 6,000 ບາດທຸກຄົນ ເພາະວ່າເຄິ່ງເດືອນເພິ່ນຈະຈ່າຍໃຫ້ໜຶ່ງວິກທຸກຄົນ ເພາະວ່າໜຶ່ງເດືອນນ້ອງລັດຈະໄດ້ສອງວິກເນາະ ຈະໄດ້ກາງເດືອນກັບທ້າຍເດືອນເນາະພີ່ນ້ອງ. ນີ້ເນາະ ນ້ອງລັດຊິນັບໃຫ້ໜຸ່ມຂະເໝນທ່ານນີ້ເບິ່ງ ຫຼືວ່າຄົນຂະເໝນທີ່ມາຂູ່ນ້ອງລັດເນາະພີ່ນ້ອງ ວ່າເຄິ່ງເດືອນນ້ອງລັດໄດ້ເທົ່າໃດເນາະ. ນີ້ເນາະ ໜຶ່ງ ສອງ ສາມ ສີ່ ຫ້າ ຫົກ ທຸກຄົນ ລວມໆກໍປະມານ 6,000 ກວ່າແຫຼະພີ່ນ້ອງ. ນ້ອງລັດກໍເອົາໄປໃຊ້ຈ່າຍແດ່ເນາະ. ອັນນີ້ກໍເປັນຈຳນວນເນາະ 6,000 ບາດທຸກຄົນ ທີ່ໄດ້ຈາກເນາະ ນາຍຈ້າງໄທທຸກຄົນ. ຄືບອກໄດ້ເລີຍວ່າ ໜຸ່ມຂະເໝນເນາະ ທີ່ອອກມາຂູ່ນ້ອງລັດເນາະ ທີ່ໃຊ້ຄຳໃນເຊີງວ່າຂູ່ເນາະພີ່ນ້ອງ ຢາກໃຫ້ຄົນລາວນີ້ກັບໄປ ບອກໄດ້ເລີຍວ່າ ບໍ່ກັບໄປແນ່ນອນພີ່ນ້ອງ. ຍ້ອນຫຍັງ? ຍ້ອນວ່າເຮົາເຮັດງານໃນຝັ່ງໄທນີ້ກະ ແຕ່ກ່ອນເນາະ ຈາກແຕ່ກ່ອນເຮົາບໍ່ມີຫຍັງເນາະ ພໍມາເຮັດງານໃນຝັ່ງໄທ ເຂົາໃຫ້ໂອກາດດີໆເຮົາ ເຮົາກະຄວ້າໄວ້ເນາະ ບໍ່ຄືຄົນທີ່ມາເມັ້ນນ້ອງລັດດອກພີ່ນ້ອງ. ກັບບ້ານໄປເນາະ ກັບບ້ານໄປ ຕອນກັບກໍ ໂອ້ໂຫ ດີຈົມດີໃຈເນາະພີ່ນ້ອງ ທ້າທາຍຄົນໄທເນາະ. ພໍກັບບ້ານໄປພີ່ນ້ອງ ຖືກຜູ້ນຳຫຼອກເນາະ ເຖິງກັບຮ້ອງຫົ່ມຮ້ອງໄຫ້ ຢາກໃຫ້ປະເທດໄທນີ້ເຫັນໃຈ ກັບມາທຳງານເນາະ. ກໍຄືໃນມຸມມອງຂອງນ້ອງລັດເນາະ ຖາມວ່າມາເຮັດງານໃນຝັ່ງໄທນີ້ດີບໍ່? ນ້ອງລັດກ້າຕອບໄດ້ເລີຍວ່າດີເນາະພີ່ນ້ອງ ແລະ ທີ່ສຳຄັນເນາະ ນາຍຈ້າງ ຫຼືວ່າຄົນໄທນີ້ ເພິ່ນກໍເປັນຄົນທີ່ໃຈດີ ໃຈດີແລ້ວກໍເມດຕາພີ່ນ້ອງ. ຄືນ້ອງລັດກັບບ້ານໄປເນາະ ຊ່ວງກ່ອນກັບບ້ານໄປນີ້ປະມານ 4-5 ວັນທຸກຄົນ ແຕ່ວ່າທາງເຖົ້າແກ່ນ້ອງລັດນີ້ກໍຄືຈ່າຍເງິນໃຫ້ເຕັມເລີຍພີ່ນ້ອງ ບໍ່ໄດ້ຫັກອີກເນາະ ບໍ່ໄດ້ຫັກທຸກຄົນ ສ່ຳໄມ້ໜຳເນາະ ຍັງໂອນເງິນໃຫ້ຄ່າໃຊ້ຈ່າຍໃນການເດີນທາງທຸກຄົນ. ນີ້ແຫຼະຄືນ້ຳໃຈຂອງຄົນໄທເນາະ. ເຮີ້ຍ ຄືຫາຍາກແລ້ວນະທຸກຄົນ ທີ່ຈະມີຄົນທີ່ດີກັບເຮົາແບບນີ້ເນາະ. ເຖິງຂະເໝນໄມ່ຮັບເອົາ ແຕ່ຄົນລາວນີ້ພ້ອມທີ່ຈະຮັບເອົາເນາະ ໂອກາດດີໆທີ່ຄົນໄທມອບໃຫ້. ບໍ່ແມ່ນຊິຫາງ່າຍໆເດີ້ທຸກຄົນ ກວ່າທີ່ເຮົາຈະເຈີເນາະ ຄົນທີ່ໃຈດີກັບເຮົາ ຄົນທີ່ເມດຕາກັບເຮົາເນາະ ຄືບອກໄດ້ເລີຍວ່າຫາຍາກ. ແຕ່ວ່າຄົນໄທນີ້ ຫຼາຍໆຄົນນີ້ ນ້ຳໃຈນີ້ບອກໄດ້ເລີຍວ່າຍິ່ງໃຫຍ່ເນາະ ພ້ອມທີ່ຈະຊ່ອຍເຫຼືອ ຂໍແຄ່ເຮົານີ້ເຮັດວຽກ ຫຼືວ່າເຮັດໜ້າທີ່ທີ່ເພິ່ນມອບໝາຍໃຫ້ຢ່າງເຕັມທີ່ເນາະພີ່ນ້ອງ. ກໍຄືໜຸ່ມຂະເໝນທ່ານນີ້ແຫຼະທຸກຄົນ ມາເມັ້ນນີ້ບອກໄດ້ເລີຍວ່າ ຄົນລາວຫຼາຍໆຄົນທີ່ມາເຮັດງານໃນຝັ່ງໄທນີ້ ບໍ່ໄດ້ສົນໃຈຢູ່ແລ້ວທຸກຄົນ ໃນຄຳເວົ້າຂອງເຈົ້າເນາະ. ກໍຄືກັບບ້ານໄປ ຄືປະເທດເຈົ້ານີ້ກັບບ້ານໄປເນາະ ບາງເທື່ອທຸກຄົນ ຕົວະຍົວະຍົງໃຫ້ເຂົາກັບໄປ ສຸດທ້າຍກໍໄມ່ມີງານຮອງຮັບເນາະ. ໄປຫາງານເນາະ ເຮົາຈະເຫັນຜ່ານສື່ອອນລາຍຕ່າງໆທຸກຄົນ ທາງປະຊາຊົນກຳປູເຈຍນີ້ເນາະ ກັບບ້ານໄປທຸກຄົນ ໄປສະໝັກວຽກ ໄປຫາງານກະຍາກເນາະພີ່ນ້ອງ. ແລະກະພວກທີ່ອາຍຸຫຼາຍ ອາຍຸກະສຽນ ເຂົາເຈົ້າກະບໍ່ຮັບ. ບໍ່ຄືປະເທດໄທນະ ປະເທດໄທນີ້ເພິ່ນໃຫ້ໂອກາດ ນັບຕັ້ງແຕ່ອາຍຸ 18 ປີຂຶ້ນໄປເນາະ. ຄືຄົນກຳປູເຈຍນະ ຫຼາຍໆຄົນທຸກຄົນ ອາຍຸ 40 50 ກະຍັງມາເຮັດງານໃນຝັ່ງໄທທຸກຄົນ ເພາະວ່າເພິ່ນບໍ່ເລືອກຊົນຊັ້ນວັນນະ ເພິ່ນເລືອກທີ່ອາວຸດການທຳງານເນາະ. ຄືເຮົາເຮັດງານໃຫ້ເພິ່ນໄດ້ເນາະ ເຕັມທີ່ໃນໜ້າວຽກ ເພິ່ນກະໂອເຄແລ້ວເນາະພີ່ນ້ອງ. ນີ້ແຫຼະຄືໂອກາດດີໆທີ່ຄົນໄທມອບໃຫ້. ຄືນ້ອງລັດພາພີ່ໆ FC ມາເບິ່ງຫັ້ນແຫຼະທຸກຄົນ ມື້ນີ້ເນາະ. ຄືໜຸ່ມຂະເໝນນີ້ອອກມາເວົ້າທຸກຄົນ ອອກມາຂູ່ເນາະ ຄົນລາວ ຫຼືວ່າໂດຍສະເພາະນ້ອງລັດນີ້ພີ່ນ້ອງ ອອກມາຂູ່ຢາກໃຫ້ແບນເນາະ ຢາກໃຫ້ແບນແຮງງານຄົນໄທ ຢາກໃຫ້ໄທນີ້ເຈັງ. ບອກໄດ້ເລີຍວ່າຄົນໄທນີ້ເພິ່ນບໍ່ເຈັງແນ່ນອນ. ເພາະວ່າຫຍັງ? ເພາະວ່າປະເທດເພິ່ນເປັນປະເທດທີ່ຮອງຮັບເນາະແຮງງານຈຳນວນຫຼາຍ ແລະ ຫຼາຍໆປະເທດຍັງຕ້ອງການເນາະທີ່ຈະເຂົ້າມາເຮັດງານໃນປະເທດໄທ. ຫຼັກໆຄົນລາວເນາະ ຄົນລາວນີ້ຂ້າມມາປະເທດໄທນີ້ ປາດ ພີ່ນ້ອງຫຼາຍໃດ໋. ຄົນບ້ານນ້ອງລັດນີ້ກະມາເຮັດງານໃນປະເທດໄທນີ້ ບອກໄດ້ເລີຍວ່າມື້ໜຶ່ງນີ້ເປັນຮ້ອຍເນາະ ເປັນພັນທຸກຄົນ. ນີ້ແຫຼະເນາະ ຄືປະເທດໄທເພິ່ນກະຍັງໃຫ້ໂອກາດ ໃຫ້ໂອກາດໄດ້ມາແບບ ມາເຮັດງານ ແລ້ວກະມີງານຮອງຮັບໄດ້ຫຼາຍເນາະ. ເຖິງຂະເໝນໄມ່ເອົາ ແຕ່ຄົນລາວເອົາທຸກຄົນ. ເອົາລະເນາະພີ່ນ້ອງ ສຳລັບຄລິບນີ້ນ້ອງລັດກໍພາພີ່ໆ FC ເນາະ ມາເບິ່ງມາຊົມທຸກຄົນ ໜຸ່ມຂະເໝນທີ່ມາຂູ່ນ້ອງລັດເນາະ ມາຂູ່ທຸກຄົນ ມາຍົວະຍົງໃຫ້ນ້ອງລັດນີ້ກັບບ້ານໄປ ແບນແຮງງານໄທ. ບອກໄດ້ເລີຍວ່າໄມ່ກັບຈ້າ ໄມ່ກັບເນາະ ບອກໄດ້ຄຳດຽວວ່າໄມ່ກັບທຸກຄົນ. ຄ່າແຮງດີໆເນາະ ເງິນດີໆແບບນີ້ ໃຜຈະຖິ້ມໂອກາດດີໆເນາະ. ເພາະວ່າຕອນເຮົາມາເຮັດງານນີ້ ເຮົາກະບໍ່ໄດ້ມີຫຍັງເນາະ ພໍມາເຮັດງານໃນຝັ່ງໄທ ເຮົາກະມີເງິນເກັບ. ເອົາລະເນາະພີ່ນ້ອງ ສຳລັບຄລິບນີ້ນ້ອງລັດຂອບຄຸນຂອບໃຈພີ່ໆ FC ເດີ້ເຈົ້າ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີ້ເຈົ້າ. ສຳລັບຄລິບນີ້ຂໍຕົວລາໄປກ່ອນ.